ཏུས་པོ་མ་ནེ་ཡ་མཚན་ཅིག་ཨིན་ནོག། ང་ཆུང་ཚེ་ཏུས་ལ་མ་ནེ་ཁོ་རང་ཡང་ཡ་མཚན་ཅིག་ཡོད་པིན། བདེན་པའི་ཏེ་ནེ་ལ་དྭགས་སི་གནས་སྟངས་པོ་ང་ཟ་ན་ཡོད་པིན། ད་ཨ་མ་ན་སྐྱེས་པ་ནེ་ཨ་ལོ་ན་བཏང་སྟེ་མི་ཤི་ཤི་ཚུགས་པ་ཇུ། ཏེ་མི་ཚེ་བར་མའི་ནང་ལུས་ཡོད་ཀྱག་ཇུ། ཀ་རུ་ལུས་ཡོད་ཏེ་རུ་དགའ་མོའི་ཕི་ཡ་ཐད་པའི་ཕི་ཡ་ཡང་མཐུན་འབྲེལ་ལི་ཕི་ཡ་ཇུ། ལུས་རྒྱབ་ན་རུང་རེ་རེ་ཡོད་དེ་ནོག་ཇུ། ཏེ་ན་སི་ལ་རྒྱལ་རབས་སི་ནང་ཨིན་ཏེ་ཡོད་དེ་ནོག་ཇུ། ཏེ་ནེ་ང་ལ་དྭགས་པོ་ལན་ཕོག་མང་པོ་མ་ལག་ལོག་ག་ཐོང་། ཏེ་སྟིང་ནེ་ཉེ་རང་ད་དག་ས་ཀམ་པིའུ་ཊར་རི་ཏུས་ཟེར་ནོག་པ་ཇུ། ད་མའུས་ཟེར་ཁན་པོ་འཕྲུལ་ཆས་སི་ཏུས་སོང་པ་སང་ན། ད་ཟ་གི་རི་ཀ་ཆ་ཅེས་ཉི་མའི་ཀ་ཆ་ཅེས་མིག་དམར་རི་ཀ་ཆ་ཅེས་སི་ཏུས་པོ་རུ། ང་སྐྱེས་ཏེ་ལྡན་ཅེས་པོ་ནང་ནོ་ནོ་སྐྱེས་ཏེ་ལྡན་ཅེས་པོའི་ནང་ས་ན་གནམ་མི་ཁྱད་འདུག་ག་ཇུ། ཨི་བོ་ངའི་ལ་དྭགས་སི་གཞུང་གླུའི་དཔེ་ཆ་བོ་ཨིན། ཀ་བོའི་ནང་ང་གཞུང་གླུ་1300ཡོད། ང་ཡུལ་གཅིག་ནེ་གཉིས་ལ་ཆད་པིན། ཡང་ང་ཏེ་ཕྱོགས་སི་མི་རྒན་པ་གུན་ན་ཐུག་སྟེ་ཁོང་ང་ལ་དྭགས་སི་གླུ་སལ་ཞུས་ཏེ་ཞུ་བ་ཕུལ་ལད་པིན། ངའི་མི་ཚེ་གང་མ་ལ་དྭགས་སི་གཞུང་